ଆସିଛି ଲୋ। ହେଲେ ଭଉଣୀ। ହଁ। କାହିଁକି ଲୋ? କାହିଁକି ଜାଣିଛୁ? ନାଇଁ ଲୋ। ସେଇ ତୋ ଜିଜୁ ଚନ୍ଦା ବୁଢ଼ା ନା? ହଁ ଲୋ। ମୋ ସହିତ ଖାଲି ପ୍ରତିଦିନ ଗାଳି କରେ ମା। ସତରେ କି ଲୋ? ହଁ। ହେଲେ କାହିଁକି ଲୋ? କାହିଁକି ଜାଣିଛୁ? ନାଇଁ ଲୋ। ସେ ଖାଲି ପ୍ରତିଦିନ ମଦ ଖାଇକି ଘରକୁ ଆସନ୍ତି। ମୁଁ ଯଦି କିଛି କହିଦେବି ନା, ତ ମୋ ସହିତ ଝଗଡ଼ା କରିବେ। ସତରେ କି ଲୋ? ହୁଁ। ହେଲେ ଭଉଣୀ। ହଁ ଲୋ। ତୁ ଯାହା ବି କରିଛୁ ଠିକ କରିଛୁ ଲୋ। ସତ କହୁଛୁ? ହେଲେ ଭଉଣୀ। ହେଲେ ସେଇ ବୁଢ଼ା ନା ମତେ ଖୋଜିବା ପାଇଁ ଆସୁଥିବା ଲୋ। ହେଲେ ଭଉଣୀ। ହଁ। ତୁ ନା ସେ ଘର ଭିତରେ ଯାଇକି ଲୁଚି ଯା ଲୋ। ଠିକ ଅଛି ଲୋ। ମା ହାଇ, ମେଜିକେ ଟଗରେଇ ଟଗରେଇ 8:30 ବାଜି ଗଲା ଆଡ଼େ ବୁଆ। କିନ୍ ଆଡ଼େ ଯେ ଗଲା, ଇ ମେଜିକ ଗଲା ଦିନନୁ ମୋର୍ ମୁଡ଼େ ଖାଲି ବିପି, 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 ବିପି। ଖାଲି ବିପି ଉପରେ ବିପି ହେଇଗଲା ନା। ସତେ କେଁ? ସତେ ନା ହୋ ମାପ୍ରୁ। ହାୟ ଗା ଏ ଭେନେଇ। ଏ ମା ଶାଲୀ, ତମେ କେଁ? ଏ ଭେନେଇ, ଆଜି ନାଇଁ, କାଲି ନାଇଁ, ଦେଖା ନାଇଁ କି ଦର୍ଶନ ନାଇଁ। ହେଲେ ଆଜ୍ କାଏ କରି ଗୋ ଆମର୍ ଘରକେ ଆସିଛ? ଏ ଶାଲୀ, ତମର୍ ଭେନ୍ ମୋର୍ ସଙ୍ଗେ ଗୋଏଲ ଲାଗଲା ଆର୍ ପଲେଇ ଆଇଛେ ଗୋ। ସତେ କି ଗୋ? ହଏ। ହେଲେ ଏ ଭେନେଇ, ତମେ ତ ଗୋ ଖାଲି ବିପି, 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 ବିପି ଲାଗିଛ। ହେଲେ ଇ ବିପି ବେଲେ କାଣା ଯେ ମୁଇଁ ବୁଝି ନାଇଁ ପାରଲି ଯେ। ଏ ବୁଆ, ତୁଇ ବୁଝି ନି ପାରବା? ନାଇଁ ଗୋ। ତୋର୍ ଭଏନ୍ ପଲେଇ ଆଲା ଦିନୁ ମୋର୍ ମୁଡ଼େ ସବୁବେଲେ ବିପି ଆଛେ ନା। ହେଲେ ଏ ଭେନେଇ, ଇ ବିପି, ବିପି ବେଲେ କାଣା ଯେ ଗୋ? ନି ବୁଝଲୁ? ନାଇଁ ଗୋ। ବୁଝେଇ ଦେବି। ମୁଇଁ ଉଠଲେ ବିପି, ବସଲେ ବିପି, ସତେ କି ଗୋ? ଖେଲେ ବିପି, ଶୋଇଲେ ବିପି। ସତରେ? ବୁଝଲୁ? ସକାଲ ପେଲେ ମୁଇଁ ଖାଏସି ବିପି। ହଁ। ମାନେ ବାସି ପଖାଳ। ଇ ମା। ଗଲା। ଆଉ ତାପରେ? ତାପରେ ରାତିରେ ଶୋଇଲା ବେଲେ ମୁଁ ଦେଖୁଛି ବିପି। ମାନେ ଜାଣିଛୁ? କଣ? ବିଷ୍ଣୁ ପୁରାଣ। ସତରେ? ବୁଝିଲୁ? ହଁ। ଆଉ ତୋ ଭଉଣୀ ଯୋଉ ଦିନଠୁ ମତେ ଛାଡି ପଲେଇ ଗଲା, ବୁଝିଲୁ? ହଁ। ସେଇ ଦିନଠୁ ମୁଁ ବୟା ପାଗଳ ହେଇଯାଇଛି। ସତରେ? ହେଲେ ଏ ଭେନେଇ, ସତ କହିବାକୁ ଗଲି ନା, ମୋ ଭଉଣୀଟା ତୁମକୁ ଯେବେଠାରୁ ଛାଡ଼ିକି ଗଲା, ତୁମ ମୁଣ୍ଡ କିଛି କାମ କରୁନି ନା? ଏଇ ଦେଖୁନୁ, ମୋ ମୁଣ୍ଡରେ ପରା 100ରୁ 200 ହେଇଗଲାଣି ବିପିଟା। ହେଲେ ଏ ଭେନେଇ, ସତ କହିବାକୁ ଗଲେ ନା, ଆଜି ତ ପହିଲା କରି ତୁମେ ଆମ ଘରକୁ ଆସିଛ। ହେଲେ ନା, ତୁମକୁ ନା ଗୋଟିଏ କଥା କହିବାର ଅଛି। ଦୁଇ ଚାରିଟା ବି କହିଦିଅ ନା। ହେଲେ ଏ ଭେନେଇ, ମତେ ନା ବହୁତ ଡର ମାଡୁଛି। ଡର ଲାଗୁଛେ ବୋଲଛୁ? ନି ଡର ନା ପୁତା, କହିଦେ ନା। ହେଲେ ଦେଖୁଛ ହୋ ମହାପୁରୁ। ମତେ ଆଉ ରାଗିବନି ତ? ନି ରାଗେ ନା, ସିଧା ସିଧା କହିଦେ ନା। ତାହେଲେ ଠିକ ଅଛି ଗୋ, ଶୁଣ ଗୋ ଭେନେଇ। ଭେନେଇ ଗୋ, ଭେନେଇ, ଲାଇନ ମରା ଶିଖେଇ ଦେ ମତେ। ଇ ବୁଢ଼ା ବା। ଏ ଭେନେଇ, ଭେନେଇ ଗୋ, ଭେନେଇ, ଲାଇନ ମରା ଶିଖେଇ ଦେ ମତେ। ଭେନେଇ ଗୋ, ଭେନେଇ, ଲାଇନ ମରା ଶିଖେଇ ଦେ ମତେ। ସତେ ମା, ପୁରା ବୁଡ଼େଇ ଦେବା। ଲାଇନ ମରା ଶିଖବୁ। 440 ଭୋଟ ଲାଗିଗଲା। ସତରେ କି? ହଏ। ହେଲେ ଭେନେଇ, ତୁମେ ନା ସତରେ ମତେ ଲାଇନ ମରା କିଛି ଶିଖେଇବ ନାଇଁ? ଲାଇନ ମରା ଶିଖିଲେ ଘର ବୁଡସି। ସତ କହୁଛ? ହଏ। ହେଲେ ଭେନେଇ, ସତ କୁହ ଗୋ, ତୁମ ସେ ମୁଣ୍ଡରେ ନା ଗୋଟିଏ ବି ବାଲ ନାଇଁ, କଣ ହେଇଯାଇଛି କି? ମୋ ମୁଣ୍ଡଟା ପୁରା ଚନ୍ଦା। ସତରେ? ଆଉ ମୁଁ ଜାଣିନି ଲାଇନ ମରା ଧନ୍ଦା। ସତ କହୁଛ? ଆଉ ସତ କହୁଛି। ମଦ ନି ପିଉ। ଘିଚି କରି ପେନ୍ ଗାବି ଦେ, ଟିକେ ଟିକେ ହାଡ଼ ବନେଇ ଦେ, ଚାଖେ ନା, ଚାଖି ଦେ, ପେକେ ତୁଇ ମାରି ଦେ, ଚାଖେ ନା, ଚାଟି ଦେ, ଚାଟି ଦେ, ଚାଟି ଦେ। ନିଶା ଲାଗଲା ଭେଲ୍। ହଏ ଗୋ ଏ ଭେନେଇ। ଓ ଏ ଶାଲୀ। କଣ ପାଇଁ ଗୋ ସବୁବେଳେ ଖାଲି ମଦ ପିଇ କରି ପୁରା ନାଚି ତୋର କଥାକେ ଶୁନି କରି ମୋର ଦେହ କୁତୁ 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 ହେଇଯାଉଛେ। ସତରେ କି ଲୋ? ହଏ। ହେଲେ ଏ ଭେନେଇ, ତୁମେ ନା ମତେ କିଛି ବି ଶିଖେଇବ ନାହିଁ, ତାହେଲେ ମୁଁ ତୁମକୁ ସେ ବାଟରେ ଅପେକ୍ଷା କରିକି ଅଛି, ହଁ? ଠିକ ଅଛି। ବାଏ। ଟାଟା। ଏ ବୁଆ, କାଏଁ ସୁନ୍ଦର ନାଇଁ ଦିଶୁଛେ। ଇଟା ବି ମୋର୍ ଶାଲୀ ଏ। ଏ ଶାଲୀ, ଶାଲୀ ଗୋ, ଏ ଶାଲୀ। ମୁଇଁ ତୋର୍ ଭାଟୋ ଭାଟୋ, ତୁଇ ମୋର୍ ଶାଲୀ। ମୁଇଁ ତୋର୍ ଭାଟୋ ଭାଟୋ, ତୁଇ ମୋର୍ ଶାଲୀ। ମୁଇଁ ତୋର୍ ଭାଟୋ ଭାଟୋ, ତୁଇ ମୋର୍ ଶାଲୀ। ଇ ଦୁନିଆ ଜାନିଛେ ରେ, ଇ ଦୁନିଆ ଜାନିଛେ ରେ, ଶାଲୀ ହଉଛେ ଅଧା ଘର୍ ବାଲି। କାଏଁ ହେଲା ଗୋ ଭେନେଇ? ବଢ଼ିଆ ଦିଶୁଛ ଗୋ ଆଜ୍। ଭଲ୍ ଦିଶୁଛେ? ପୁରା ବିୟୁଟିଫୁଲ। ଏ ଭେନେଇ। ଓ କଲି। ମତେ କାଏଁ ସିନା ହୁଡ଼କୁଡ଼ି ଦେଲା ଗୋ? ଏ ବୁଆ, ଯେନ୍ତା ସୁନ୍ଦର ଦିଶୁଛେ ତ ମୋର୍ ଛାତିଟା ଧକ୍ ଧକ୍ ହେଇଗଲା ନା। ଏ ଭେନେଇ। ଓ କଲି। ମୋର୍ ବି ଖାଲି ଧକ୍ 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 କରୁଛେ। ସତେ? ହଏ। ଯେ ଜାନିଛ କି ନି? କାଣା? ଇ ତମର୍ ଭଏନ୍ କେ କନିଆ ମାଗି ଗଲା ବେଲେ। ହଁ। ମୁଇଁ ତମକେ ଟୋଚୋ ଟୋଚୋ ଏକ ମାରିଥିଲି ଯେ। ଏ ଭେନେଇ। ଓ କଲି। ମୁଇଁ ବି ସେଟା ଦେଖୁଥିଲି ନା ଗୋ। ଦେଖୁଥିଲ ନା? ହଏ, ହଏ। ଏ ତମର୍ ଭଏନ୍ ମୋକେ ବିହା ହେଲା ସିନା, ମୋର୍ ଖଣେ ଖୁନ୍ ମନ୍ ନି ଥି। କାଏଁ ଯେ ଗୋ? ତମକେ ମୋର୍ ମନ୍ ଥିଲା। ଏ ମା, ସତେ ନା କଣ? ହଏ। ଏ ଭେନେଇ। ଓ କଲି। ମକେ ମନ୍ କରିଥିଲ? ହଏ। ଯେ ଶୁନ ତ। କହ ତ। କଥା ପଦେ କହିମି ବୋଲି ଭାବୁଛେ। କହ ଗୋ। କହିମି? କହ ଗୋ। ଏ ବିରି ତ ବିରି, ଚିନି ବିରି, ବିରି ରଖିଥିବ ଯତ୍ନ କରି, ସୁପାରି ଗଛର ବିହନ। ଏ ବିରି ତ ବିରି, ଚିକିରି ବିରି, ବିରି ରଖିଥିବ ଯତ୍ନ କରି, ସୁପାରି ଗଛର ବିହନ। ଆର୍ ଏ ଭେନେ। ଓ। ହଏ ଗୋ ଭେନେ। ଓ, ଓ। ମୋର୍ ସାଙ୍ଗେ ପ୍ରୀତି କଲେ ହଜି ଯିବା ତୁମର ଜ୍ଞାନ। ଏ ଶାଲୀ। ହଁ। ତୁଇ ନି ଜାନଲାର ଭେଲ୍। କାଣା? ଏ ଅଙ୍ଗୁର ଫଲେ ଝୋପା ଝୋପା, ସିଓ ଫଲେ ଡାଲେ। ଅଙ୍ଗୁର ଫଲେ ଝୋପା ଝୋପା, ସିଓ ଫଲେ ଡାଲେ। ଆପାସ୍ କେ ଆହ, ଆହ, ଆହ। ଚୁମାଟେ ଦେମି ତୋର୍ ଗାଲେ। ଛି ରେ, ମାନେ କେନ୍ତା ଭେନେଇ ଗୋ? ଏ। ହଁ। ମୁଇଁ ଆର୍ ଦମ୍ ଧରି ନି ପାରବାର୍ ନା। କାଏଁ ହେଲା ଯେ? କେଁ ହେଲା ଯେ? ସତ୍ କହୁଛେଁ। କହନି କେଁ? ମୁଇଁ ଆଗଲି ଫୁନି ଅଡ଼ା ଅଡ଼ା ଭଲ୍ ପାଉଥିଲି ଆର୍ ଏବେ ଫୁନ୍ ଅଡ଼ା ଅଡ଼ା ଭଲ୍ ପାଉଛେଁ। ଏ ଶୁନ ତ। ହଏ। ମୁଇଁ ବି ନା ତମକେ ଯେବେ ଦେଖଲାନୁ ନା, କଥାଟେ କହେମି କହେମି ଭାବୁଛେଁ। କହନି ଯେ ଗୋ। କହିଦେଉ ତାହେଲେ। କହନି ଯେ। କହେମି କହେମି ବୋଲି। क्या बात, क्या बात! ଏତେ ଦିନ ଭାବିଛେଁ। ସତେ? ମନର କଥା ଖୁଲି କରି କହି ନାଇଁ ପାରୁଛେଁ। ଖୁଲି କର କହିଦେ, ଖୁଲି କର କହିଦେ। ଓ। ତୋର କସମ ରେ, ତୋ ତତେ ମୁଇଁ ଦିଲ୍ ଦେଇଛେଁ। ସତେ? କହେମି କହେମି ବୋଲି କେତେ ଦିନୁ ଭାବିଛେଁ। ମନର୍ କଥା ଖୁଲି କରି କହି ନାଇଁ ପାରୁଛେଁ। ହାୟ ତୋର୍ କସମ୍ ରେ ତତେ ମୁଇଁ ଦିଲ୍ ଦେଇଛେଁ। ହାୟ ତୋର୍ କସମ୍ ରେ ତତେ ମୁଇଁ ଦିଲ୍ ଦେଇଛେଁ। କହେମି କହେମି ବୋଲି କେତେ ଦିନୁ ଭାବିଛେଁ। ମନର୍ କଥା ଖୁଲି କରି କହି ନାଇଁ ପାରୁଛେଁ। ହାୟ ତୋର୍ କସମ୍ ରେ ତତେ ମୁଇଁ ଦିଲ୍ ଦେଇଛେଁ। ହାୟ ତୋର୍ କସମ୍ ରେ ତତେ ମୁଇଁ ଭଲ୍ ପାଉଛେଁ। ସତେ? ବୁଆ, ମା, 440 ଫୁଟ ଲାଗିଗଲା ହେ ସଙ୍ଗେ। ଏ ଭେନେଇ। ଓ ଗଲି। ମନର୍ କଥା ତ ଖୋଲି କରି କହିଦେଲି। ହଏ। ତମେ କାଣା କହୁଛ? ମୋର୍ ଲାଗି ସାନଲି ହେବ କେଁ? ଏ ଭେନେଇ। ଓ କଲି। ମୋର୍ ଗୋଟେ ବହେନକେ ତ ପୋଷି ନି ପାରବାର ଗୋ, ତାକେ ମାରି ପିଟି କରି ଖେଦି ଦଉଛ। ଓ, ମୋକେ ବୁଢ଼ା ବୋଲୁଛ? ହଏ। ନାଇଁ, ନାଇଁ, ମୋକେ ବୁଢ଼ା ବୋଲୁଛ? ଆରେ, ମୁଡ଼ି ତ ବାଲ ନାଇଁ ନ ମ। 360ଟା ପୋଷବାର ଦମ ଅଛି। ଶୁନ ତ। ଓ କଲି। ଗୋଟେ କେତେ ପୋଷି ନି ପାରବାର। କହିଲି ଯେ 360ଟା ପୋଷବାର ଦମ ଅଛି। ଶୁନ ତ। ଓ କଲି। ପରେ ପୋଷବ ନା, ମୁଇଁ ସିଆଡ଼େ ଅପେକ୍ଷା କରୁଥିମି। ସତେ? ହଏ। ଯା ଗୋ ହେନ୍ତା ହେଲେ। ଠିକ୍ ଅଛେ, ବାଏ ବାଏ ଜିଜୁ। ଏ ମା ଦଦା, ଏ ଦଦା, ଦଦା ଜୁହାର ଦଦା, ମନେ ଅଛ? ଓଏ ଗୋ, ଏ ଶାଲୀ, ଶାଲୀ, ଏ ତମକେ ଦେଖି କର ଆମର ହେ ଦଦା ପୁରା ଖୋସ ଖୋସ ଭାଗି ଆସୁଛନ୍। ହ୍ୟାଲୋ, ଏ ମ୍ୟାଡମ, ଏ ବୁଇ, ବୁଇ ଗୋ, ଏ ଭଏରୀଟା କି କେନ୍ତାଟା ରେ? ଏ ବୁଇ, ଏ ମ୍ୟାଡମ, ମ୍ୟାଡମ। ଇଂଲିଶ ୱାର୍ଡ ହେଇଯାଉଛେ, ହେଟା ଲାଗି ନି ଶୁନବାର ପର ଲାଗୁଛେ। ଏ ଶାଲୀ, ଶାଲୀ ରେ, ଏ ଶାଲୀ। ବୁଆ, ଖୁଟା ପରା ଜଗି ଦିଛେ ମା। ଏ ଶାଲୀ, ଶାଲୀ ରେ। କେଁ ହେଲା ଆଡ଼େ ବୁଆ? ଉନି କି ଚୁନି କରବାର ମା ହା। ବୁଇ ଗୋ। ଏ ବୁଇ। ବୁଆ। ହାୟ ଗୋ ଏ ଭେନେଇ। କେଁ ହେଲା ଗୋ ଶାଲୀ? କଣ ହେଇଯାଇଛି ତୁମକୁ? କଣ ଆର୍? ପୁରା ଡରି ଯାଇଛ ନାଇଁ କି? ଯେନ୍ତା କରିଦେଲା ଯେ ମୋର୍ ମାରନ୍ ବୁଆ। ସେଇଟା ନା, ତୁମ ଛୋଟ ଶାଳୀ ବୋଲିକି ତୁମକୁ ଡରେଇ ଦେଲା। ଓ, ମୁଇଁ ଭାବିଥିଲି ଦେବତା କି ଭୂତ ବୋଲିଥିଲି। ଭେରିଟା କେଁ ଯେ? ହଁ, ସେଇଟା ନା କଥା କୁହେନି ନା, କାନରେ ଶୁନି ବି ପାରେନି, ବୁଝିଲ? ଓ, ହେନ୍ତା ହେ। ବାକି ବଢ଼ିଆ ଦିଶଛି। ସତରେ? ହଏ। କୁନ୍ଦିଟା ସୁନା, ଖୁବ୍ ସୁନ୍ଦରା ଦିଶଛି। ଶାଲ୍ଦି ଏତା ଦେଲେ ବି ବନେ ହେତା ମା। ହେଲେ ଏ ଜିଜୁ। ଓ କଲି। ତୁମେ ପରା ମୋ ଭଉଣୀକୁ ଖୋଜିବା ପାଇଁ ଆସିଥିଲ? ହଏ। ହେଲେ ନା, ମୋ ଭଉଣୀ ନା ସେ ପଡ଼ାରେ ବୁଲିବା ପାଇଁ ଯାଇଛି। ତାକୁ ନା ମୁଁ ଡାକି ଦଉଛି ଲା। ସତେ? ମୋର୍ ମେଜି ଆଛେ ଏନ୍ତା ହେଲେ? ସତେ ଆଛେ? ହଁ ଗୋ। ଏ ମୋର୍ ମେଜି ଆଛେ ରେ। କିନ୍ ଲଗ୍ ଆଛେ? ଠିକ ଅଛି ତାହେଲେ, ତୁମେ ଏ ପାଖରେ ଅପେକ୍ଷା କରିକି ଥାଅ। ଡାକି ଆଣି ଦଉଛି। ଜଲଦି ଡାକ ରେ ବୁଆ। ଆରେ ଭଉଣୀ, ଭଉଣୀ ଲୋ। ହ୍ୟାଲୋ। ଏ, ହଁ। ତୁ କୁଆଡ଼େ ଯାଇଥିଲୁ କି ଲୋ? ମୁଁ ତ ଘରେ ଥିଲି ମା। ଏ, ମୁଁ ତତେ କଣ ପାଇଁ ଡାକିଲି? କାହିଁକି? ଏ ଭଉଣୀ, ହଁ। ତତେ ପରା ଜିଜୁ ଘରକୁ ନେବା ପାଇଁ ସାଙ୍ଗରେ ଆସିଛନ୍ତି ଲୋ। ଓ, ତାହେଲେ ମତେ ନେବା ପାଇଁ ଆସିଛନ୍ତି ନାଇଁ? ହଁ ଲୋ। ହେଲେ କହିଦେ ତୋ ଜିଜୁକୁ, ମୁଁ ଆଉ ଯିବିନି। ଏ ଭଉଣୀ, ତୁ ଆଉ କେତେ ରୁଷା ଫୁଲା କରୁ ଲୋ? ତୁ ଜାଣିନୁ? ସେଇଟା ଲୋ ସମସ୍ତଙ୍କ ଘରରେ ହୁଏ ଲୋ। ତୁ କାହିଁକି ଅମାନ୍ୟ ହଉଛୁ କହିଲୁ? ତୁ ସେତେ ଶୀଘ୍ର ହେବ ଘରକୁ ଚାଲି ଯା ଲୋ। ନା ରେ ଭଉଣୀ, ମୁଁ ଯିବିନି। ମତେ ବହୁତ ଗାଲି କରନ୍ତି। ଏ ଜିଜୁ। ହଁ। ଓ। ସେ ମୋ ଭଉଣୀଟା ତ ଯିବିନି କହୁଛି। ସେଇଟା ତୁମେ ବୁଝେଇ ଦିଅ ନା। ଏ, ଏ ଡାର୍ଲିଂ, କେ କାଜେ ଅମାନିଆ ହେସ ଗା? ଇହାଦେ ଗୋ, ତମେ ତ ମତେ ବହୁତ ଗାଲି କରସ ଆଉ। ସବକର୍ ଘରେ ହିନ୍ତି ନା ରେ ବେଡ଼ି, ସବକର୍ ଘରେ ହିନ୍ତି ନା। ମୁଇଁ ମଦ ରଚେ ପିଇଦେଲି ବୋଲିକରି ତୁଇ ମୋର୍ ଉପରେ ରାଗୁଛୁ। ଆମର ମଦୁଆ ଲୋକର ଜୀବନ, ମଦ ଖାଇବୁ କୁକୁର ସମାନ। ଆମର ମଦୁଆ ଲୋକର ଜୀବନ, ମଦ ଖାଇବୁ କୁକୁର ସମାନ। ମଦ ଖାଇ କରି ହେବୁ ଏତି ଆତି, ନିଶା ହେଲା ବଲେ ହେବୁ ଆଗି ମୁତି। କେହି ନାଇଁ କାଇ ଆମର ସମାନ। ଆମର ମଦୁଆ ଲୋକର ଜୀବନ, ମଦ ଖାଇ ହେବୁ କୁକୁର ସମାନ। ଗିନା ଗିନା ଗଡ଼ି ନାଗଡ଼ି ଗିନା ଛମ୍, ହିତା ଗିନା ଛମ୍, ଗିନା ଗିନା ଗଡ଼ି ନାଗଡ଼ି ଗିନା। ଏ, ଓ ଖାଲି। କଣ କଣ କହି ଯାଉଛ ମା? ହେଲେ ଜାଣିଛ, ମଦ ପିଇଲେ କଣ ହୁଏ? ମଦ ପିଇଲେ ଶକ୍ତି ବଢ଼ସି। ହାଇ ଗୋ, ମଦ ହଉଛି ଖରାପ ଜିନିଷ ହେଲା। ମଦ କେବେ ପିଇବନି। ଯଦି ମଦ ପିଇବ, ତାହେଲେ ତମ ସହିତ ଘରେ ମୁଁ ରହିବିନି। ସତେ? ହଁ। ଏ ଧନ, ମୋର୍ ସୁନା ରେ, ମୋର୍ ଧନ, ମୋର୍ ଲାଗି ଯିବୁ ନା, ହେ? ନାଇଁ ଯା ଗୋ। କାଁ ହେଲା ରେ? ନାଇଁ ଯା। ସବକର୍ ଘରେ ହିନ୍ତି ନା ରେ ବେଡ଼ି, ଗୋଏଲ ମାର ଲାଗସତ୍ ଆରୁ ମୁନୁଷ ଆନି ହେଲେ ଖୋସୋ ଖୋସୋ ଯାସତ୍ ନା। ଏ, ଓ କଲି। ତମ ଉପରେ ରାଗିଛି ମା। ଏ ବୁଆ, ରାଗିଛୁ କେଁ? ସତେ? ଏ ବେଡ଼ି ଶୁନ୍ ରେ, କାଲକେ ଗଲା ବେଲେ ଜୟପାଟନା ନେ ସୁନାର ହାର ଗୁଟେ ଘିନିଦେବି, ହେଁ? ସତ କହୁଛ? ହଏ। ନା ଠକୁଛ? ନି ଠକବାର୍। ସତେ ଘିନିଦେବି, ହେଁ? ଠିକ ଅଛି ଗୋ। ତୋର ହେ ଟୋଟାକେ ସୁନ୍ଦରା ଦିଶବା। ସତେ? ହଏ। ଆର୍ ତୋକେ ସମ୍ବଲପୁରୀ ଶାଢ଼ୀ ଗୁଟେ ଘିନିଦେବି, ହେଁ? ହଏ ଗୋ। ହଏ। କେତେ ଟଙ୍କିଆ ସମ୍ବଲପୁରୀ ଘିନିଦେବ ଗୋ? 3500 ପଡ଼ବାଟା ଘିନିଦେବି, ହେଁ? ହଏ, ଆଗକେ ଲକ୍ଷ୍ମୀ ପୂଜା ଅଛି ଯେ। ହଁ। ହେ ଲକ୍ଷ୍ମୀ ପୂଜା କଲେ ପିନ୍ଧବୁ, ହେଁ? ହଁ ଗୋ। ହଏ ରେ ମୋର୍ ସୁନା, ମୋର୍ ଧନ, ବନ୍ଟେ ରେ, ମୋର୍ କଥା ଜଲଦି ମାନଲା। ଯିବ ନା, ହେଁ? ମୋର୍ ସଙ୍ଗେ ଯିବ ନା? ହଁ ଗୋ। ସତେ? ହେଲେ ଜାଣିଛ? କେଁ ହେଲା ଗୋ? ମଦ ଆଉ ପିଇବନି ହେଲା। ମୁଇଁ ଯେବେ ମଦ ପିଇବି ହେଲେ ମକରା ଜାଲେ ଉଚକି ହେବି। ସତେ? ଓଏ, ସତେ ନି ପିଇବାର ନା, ମୁଇଁ ଛାଡ଼ି ଦିଲି ନା। ଏ। ଓ। ଆସ ଧନ ମୋ ଜୀବନ। ୱା, ୱା, ୱା। ଆସ ଧନ, ଧନ ମୋ ଜୀବନ। ସତେ? ଆଉ କେବେ ବି ଏମିତି ଭୁଲ କାମ କରିବନି ହେଲା। ନି କରେ ଗୋ। ଆଉ ଯଦି କରିବ ନା? କରଲେ ମୋର୍ ଗୁକେ ମୁଇଁ ଖାଇବି। ଛି ରେ ମା। ଏ ଦେଖୁଛ ହୋ ଲୋକବାକ ମନେ, ମଦ ନି ଖାଇବ। ଏନ୍ତି ଯଦି ମଦ ଖାଇବ ବେଲେ ତମର କନିଆ ମନେ ଫୁନି ପଲେଇବା। ଏ ବେଲେ କୁକୁର ମାକର ପରା ହିଁ ବୁଲବ, ଜାଣିଛ? ନି ପଲାବ, ହେଁ? ହେଁ ଗୋ? ହଁ। ନି ପିଆ ନା, ହେଁ? ଠିକ ଅଛେ। ଏନ୍ତି ଖଣେ ଖଣେ ପିଇବି ନା, ହେଁ? ଏ, ଆଉ ପୁଣି ସେଇ କଥା କହିଲା ମା। ହଁ, ନି ପିଆ ନା, ହେଁ? ଗୁ ଖାଇବି, ହେଁ? ଠିକ ଅଛି। ଏ ଗୋ। ହଁ। ଶୁନ ତ। କହ। ତୋକେ ବିଆ ହେଲା ଦିନୁ ଧନ। ସତେ? ସତେ। ତୋକେ ବିଆ ହେଲା ଦିନୁ ମନଟା ଯାଇଛେ ଖୁସିରେ। ସତରେ ମା? ମୁଇଁ ତ ରଜା ଗୋ, ତୁଇ ମୋ ରାନୀ। ଏ ମୁଇଁ ତ ରଜା ଗୋ, ତୁଇ ମୋ ରାନୀ। ତୋତେ ବିହା ହେଲା ଦିନୁ, ତୋତେ ବିହା ହେଲା ଦିନୁ, ମନଟା ହେଇଛେ ଖୁସିରେ। ମୁଇଁ ତ ରଜା ଗୋ, ତୁଇ ମୋ ରାନୀ। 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 ଏ ବୁଇ। ହଁ। ଆର୍ ଜାନିଛୁ? କାଣା? ଏ ବାନ୍ଧି ନେମା ଆମେ ଭାବ ପିରତିରେ, ଭାବ ପିରତି। ଏ ବାନ୍ଧି ନେମା ଆମେ ଭାବ ପିରତିରେ, ଭାବ ପିରତି। ଆର୍ ଗୋଟେ ଡୁରେ ହେମା ବାନ୍ଧି ସଜନୀ। ମୁଇଁ ତ ରଜା ଗୋ, ତୁଇ ମୋ ରାନୀ। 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 ଚାଲ୍ ନା ରେ ଜୁନା, ହେଁ? ହେଲା ଗୋ, ହେଲା। ତୋର ଘରକୁ ଯିବା। ସତେ? ହଁ। ବଡ଼ା ଦିନୁ ଯାଉଛୁ, ହେଁ? ହଁ। ଆର୍ ଚିକେନ ଚୁକନା ଟିକେ ରାନ୍ଧବୁ। ଠିକ ଅଛି ଗୋ। ବନେ କର ଖନ୍ ଝାଡ଼ମୁ, ହେଁ? ହଁ। ଚାଲ୍ ଜୁ, ହେଁ? ए नफरत की दुनिया को छोड़ के खुश रहना मेरे यार। नफरत की दुनिया को छोड़ के प्यार की